ဆက်လက်ပြီးအစီအစဉ်အရဘုရားတရားတန်ခါယရဏမြတ်သုံးပါးတို့အားဩဃာသကတော်ကျိုးဖြင့်ရှင်ခိုးကတော်ခြင်းဖြစ်ပါတယ်ဩဃာစေချမ်းသာ၍ဒုယဆန္ဒပြဝစေချောင်းကောင်းမှုမင်္ဂလာဖြစ်ပါစေရန်အလိုငါဖရာမြတ်ဆုံးယရနာတရားမြတ်ဆုံးယရနာတန်ခါမြတ်ဆုံးယရနာဤယရနာမြတ်သုံးပါတို့အားရှုတိမြတ်နုလက်ဆုံးမူ၍ရှ िख ိုးပူဇော်ဖူးမြော်မှန်အယောကရောချတော်တကိစ္စကာရဝပနာမကုသိုလ်စေရနာဖြာဖြာတို့ကြောင့်ယနေ့ခါမှစ၍သက်ရှိခြင်းကျမ်းမာခြင်းခေါ်အပ်လာပြေဝခြင်းဉာဏ်ပညာကြီးခြင်းစရှိသောကောင်းကျိုးချမ်းသာမင်္ဂလာပေါင်းတို့နှင့်ပြည့်စုံကြပြည်တွင်နိဗ္ဗာန်ရောက်ကြောင်းသူတော်ကောင်းတို့၏ခြင်းတရားကိုကျဉ်းဉာဏ်ကြိုးကိုအားထုတ်နိုင်ကြကုန်သည်ဖြစ်၍ဒုက္ခခတ်သိမ်ချုပ်ငြိမ်းရမှမြတ်နိဗ္ဗာန်သို့လင်းမြန်ဆောစွာကိုရှိကိုငါမျက်မှောက်ပြုလည်နိုင်ကြပါစေ Ambandi Tidrani Nadha Pinsati Lam Kamanya Sami Anugangatwa Tinandita Mibandi Tudiyambi Ambandi Tidrani Nadha Pinsati Lamသီလံသီလံမမယာသာမိမမယာသာမိအနုကံကတဝါအနုကံကတဝါသီလံဒီထသီလံဒီထဧဘန္ဒီဧဘန္ဒီတတ္တိယံပိတတ္တိယံပိအံဘန္ဒီအံဘန္ဒီတရဏိနာသာသီလံဒီထသင်္သသီလံသင်္သသီလံမမယာသာမိမမယာသာမိအနုကံကတဝါတိလန္ဒီထတိလန္ဒီထဧဗန္ဒီဧဗန္ဒီယမဝဒာပိတံဝိဒိထအာမေယနမောတတ္တဗုဒ္ဓဝေတောအရဟတောသမ္မာသမ္ဗုဒ္ဓတ္တနမောတတ္တသာမိဓမ္မံတရဏံဂိသာမိတံဃံတရဏံဂိသာမိဘုရားဒုတိယမိဗုဒ္ဓံတရဏံဂိသာမိဒုတိယံပိဓမ္မံတရဏံဂိသာမိဒုတိယံပိသံဃံတရဏံဂိသာမိဒုတိယံဗုဒ္ဓံတရဏံဂိသာမိဒုတိယံပိဓမ္မံတရဏံဂိသာမိဒုတိယံပိသံဃံတရဏံဂိသာမိတတိယံပိဗုဒ္ဓံတရဏံဂိသာမိတတိယံပိဓမ္မံတရဏံဂိသာမိတတိယံပိသံဃံတရဏံဂိသာမိတတိယံပိဗုဒ္ဓံတရဏံဂိသာမိတတိယံပိဓမ္မံတရဏံဂိသာမိတတိယံပိသံဃံတရဏံဂိသာမိတရဏကမဏံပရိပုဏ္ဏံသမ္မာတိဝါစီအနာတိပါဒဝိရမဏိသိခာဝရံသမာဓိယာမိအနာတိပါဒဝိရမဏိသိခာဝရံသမာဓိယာမိအဒိဏဒါနာဝိရမဏိသိခာဝရံသမာဓိယာမိအဒိဏဒါနာဝိရမဏိသိခာဝရံသမာဓိယာမိက
kami tu mesasara wiramni tekhabran tamadi ami. Kami tu mesasara wiramni tekhabran tamadi ami. Udawada wiramni tekhabran tamadi ami. Udawada wiramni tekhabran tamadi ami. Durami reya besa pamadhana wiramni tekhabran tamadi ami. Durami reya besa pamadhana wiramni tekhabran tamadi ami. Idami tilam. Idami tilam. Nibbanata. Nibbanata. Isayo. Isayo. Kodu. Kodu. Tidrani nataha pinsa tilam damantarukan kadawa apamadi natampadita. ဆက်လက်ပြီးအစီအစဉ်ရပေါင်းဖတ်သူတရားတော်ဖရာကြီးမှာဩဝါဒအနုမောဒနာပေးပါရန်2019ခုနှစ်ဖေဖော်ဝါရီလတည့်ရက်တနင်္သာရီတိုင်းဒေသချင်းတဝက်မြို့အမှတ်8စစ်စင်ကွက်ကဲမှုဌာနချုပ်ရွှေဝဲတဆင်အေဒါတွင်ဆင်ခြင်းမှာပြုလုပ်အပ်သည် အနုမောဒနာတရားနှင့်ဩဝါဒခံယူခြင်းအခမ်းအနားအမှတ်8စစ်စင်၏ကွက်ကဲဌာနချုပ်ကွက်ကဲမှုဌာနချုပ်ဗိုလ်မှူးချုပ်တိန်းနိုင်နှင့်စနစ်တော်မေရွှေနှင့်တဝက်တန်းနှင့်တိုင်ရင်တပ်ဖွဲ့များရရှိစသည့် မိသားစုများအားဟောကြားတော်ဩဝါဒနှင့်အနုမောဒနာတရားခုနကတော့ငါထေရဝါဒဆိုတာကြားလိုက်ကြမယ်ထင်တယ်နော်အဲ့ဒါလေးနည်းနည်းရှင်းပြဖို့ဘုဒ္ဓဒါဆိုတာတော့အကုန်လုံးသိတဲ့တိရတဲ့ဟာတွေကြီးပါပဲအကုန် မတိတဲ့မတိတိုက်သားဆိုအမရှိဘူးမလုံးတဲ့မလုံးထိုက်တာဒါရှိတယ်နော်သိစရာဆိုတော့အကုန်သိတဲ့သိတိုက်တဲ့ပေါ့ဘုရားဝါဒမှာမဟာယာနနဲ့ထေရဝါဒဆိုပြီးတော့နှမျိုးလိုက်နာကျင့်ထုံးနှမျိုးကွဲပြားသွားတယ်ဒါဖရာမရှိတော့နောက်မှကွဲပြားသွားတာဒါမဟာယာနဆိုတဲ့ ဘုရားဗဒကတရုတ်တို့ကမ္ဘောဟိုရင်ကိုရီးယားတို့ဗီယက်နမ်တို့မှာသွားပြီးတော့ဂျပန်တို့မှာသွားပြီးပြန်ပွားတဲ့ဘုရားဗဒအမျိုးအစားကိုအဲ့ဒါမဟာယာနဘုရားဗဒလို့ခေါ်တယ်သူတို့ဘုန်းကြီးတွေရဲ့ဝတ်ပုံကိုနေရသူတို့ပြုပြင်လိုက်တာဖြစ်တဲ့အတွက်ကြောင့် အလုံးတူဘူးကြလိမ့်မယ်တေယုတ်ဘုံကြီးဂျပန်ဘုံကြီးကိုရီးယားဘုံကြီးဆိုတော့ဘောင်းမီရှိနေအင်ဂျီနဲ့အဲ့လိုဖြစ်သွားတယ်သူတို့လည်းရဟန်းခံထားတဲ့ဘုံကြီးတွေပေါ့နော်ပုံစံညင်မတူကြဘူးပေါ့အဲ့ဒါမဟာယာနမဟာယာနဆိုတာဘာတော့ဆိုလို့ရှိရင်မဟာဆိုတာကြီးမြတ်သောယာနာကစီးသွားရာရှင်တော့မဟုတ် နိဗ္ဗာန်ရောက်ချောင်းခြင်းစဉ်တစ်ခုယာနာ great vehicle လို့အင်္ဂလိပ်လိုပြန်နေရှိတယ်သူကလူတိုင်းဖျားဖြစ်ရမယ်ဆိုပြီးတော့ဖျားဖြစ်နေပဲနိဗ္ဗာန်ကိုသွားမယ်ဆိုတဲ့ဥတီချက်မျှမှန်းချက်နဲ့အလုံးဖျားဖြစ်ဖို့ခြင်းစဉ်အဲ့ဒီလိုရိုးကျင်တာတော့မင်္ဂန်နေတဲ့ထားပေါ့ နောက်ပိုင်းရောက်တဲ့အခါကျတော့ဖះလောင်းကပို့ပြီးတော့မြင့်မြတ်တယ်ဆိုတဲ့အယူအဆတစ်ခုဝင်လာပြီးတော့ဖះလောင်းကိုယ်ွယ်တွေဟောတာဖြစ်သွားတယ်เนาะတနည်းအားဖြင့်ပြောမယ်ဆိုလို့ရှင်က
Korma biasa piaga prini bensan doa bi. Now dek, now pime success halu kore. Now pime piaga remedia biasa piaga. Ero prini bensan doa re piaga mago koi robene. Now lame piaga cuti miro koi koi tarre to bohme. Amu piaga lau muara lu kore no. Remedy of Yago, go with it. Go with Mugu, Uti Bido Lalu, Mahajana. Now, Dibema Piamboare Purava Dajaro Wasira Yana Lukore, throw than a Petira Yana, Wasira Sura, what I say, Saints. Eri uri troye tema usira yana ga tua tandara mandala lo khore piti mandani u mandani o manibare hu me honsa ari ala re hari ba no eri lu mandani u sok bi do aswan nagu ri ko yun chi de pa da lo tru byo Now, so ma Tibetan Buddhism will call it Tibetanava, ma reincarnation will call it. The line lama, Pianli Winsajan Suranetuara, Amodrosima, Luinsaha, David Yahishido, Lama Lama Diaudi, not a cook Winsaras. Every reincarnation is a use through Tibetan Buddhism, Dika Lupshita. Though reincarnation, I know, to get a Buddha with them, ho. Hindu Bada Kusala, you sat a Kudal and Pieta. Yanni wins our gentry. Whatever them, Yamari, my own machine, Unalus, or Dayuya, Yonchi, Jimu, or Shoya Yunchi Mula Kamurashi. Puravada Linero. The Puna Pawa, the Pambawa, Suram Yurashi. Lunia Pisani de Kua, buying like, she bang a chogavi, not buying up, said Hapjalu. Long what do need at any time of the dredger? Reincarnation of Macaw, what do you? Petitan di piani sasa chen nuwe pior, no? Petitri ni chen sa piani sasa ta. Piasin ni di kuwa pian pong sasa ta ala sura. Yat tuara maho kwe ne piasin ni di kuwa. Process kore piasin ni di kuwa. Salep chen ni ra. Renu Buravada ma. Tibet Buravada ka. Wasira yana. Dandara mandara. Mandara swandaguri ne. Yonji, look and sign it, Father, the Abbey. Mahayana, Jaro, Pia Long. Do them Pia Long, Shibun, and Pia Long go where they walk up, Shibar. A cum yamabi, my yote, Purava da Uro, Tira Wata, look hot. Tira Wara, Sura Barons. Yes, of Yabrin, even Sandy, don't la long, don't la jolly ma. Shibar Gandabaru, Usambiro. Pramadangana tene, Pramadangana sura, Yasavya hore de yari go, go no susi like havo, no? A go no yanai de ya. Alon susi biro, puesi like, compilation loaded coro. Pirika de u puesi tave. Osula, leila boya de. Susi de. Pia homo homo. Homo ho, sisi mimian biru, susi de tangana, bermatangana. Piawa diarori, usandi deja susi lai. Yani lai na ame simian sika ni uwine ya. Tesu. Terwari ku kujen tila kasa biru. Ni nitai ni somat tonde hoja birhari ku tau danda sobi tesu. Line de. Abhidhamma, lina de tabawati yari gu, tabawati yari shim yara jaro abhidhamma halu sabhidhamma.
ပြီးတကတုံးတယ်ဆိုစပြီးတော့ဆုစီးတာဖျားဟောခဲ့တဲ့ဟာတွေကိုဘိုင်းလိုက်ခွဲပြီးတော့ဆုစီးလိုက်တယ်။ဘာကြောင့်ဆုစီးရတော့လို့ဆိုလို့ရှင်သူကမြတ်စွာဘုရားလက်ထက်50 ငါးဝါကလပ်ပတ်လုံးဟာအော်ရေ ခေလို့ခေါ်တယ်နော်အဲ့တော့နှုတ်တဲ့တင်နဲ့ခက်မှာအမြဲတမ်းရွတ်ဆုံမှုတွေနဲ့တွားရတယ်သူကအဲ့ဒါကိုတရဆယ်တယ်လို့ခေါ်တယ်ပေါ့နော်တရဆယ်တယ်လို့ခေါ်တယ်ရထားတဲ့စာတွေမိမတော်အောင်လို့အမြဲတမ်းအကျိမ်များစွာရွတ်ဖတ်နေကြတယ်အဲ့ဒီခေစာအုပ်မရှိဘူးဟိုကလေးကိုဣတိပိသောနမောတတ္တ မိဘတွေကချပေးတဲ့ပုံစံမျိုးပေါ့။အော်ရယ်ထရက်ဒီရှင်းနဲ့ခေါ်တယ်။အဲ့ဒီအော်ရယ်ထရက်ဒီရှင်းနဲ့လာတော့ဒီတရားတော်တွေပြောပြမတော်အောင်ပထမတန်ခါနာမှာဒီစတင်ပြီးတော့စုဆောင်ပြီးကွန်ပိုင်လေးရှင်းလုပ်တယ်။အဲ့ဒီမှာမူဝါဒ၃ချက်ကိုချမှတ်လိုက်တယ်ရှင်မကတ္တဝါတို့ကဘာလို့ဆိုလို့ရှင်အပိညတံနပိညပေတဗံ မြတ်စွာဘုရားဆုံးမဟောကြားချက်မရှိတာတွေကိုအစ်စ်ထက်သွင်းခြင်းမပြုရဘူးဒါတစ်ချက်ပညတ်တံနာသမုတ်စိန်တိတ္တပါမြတ်စွာဘုရားဆုံးမထားတာတွေတည်းကနေပြီးတော့ခင်နဲ့မညီပါဘူးတရားတော်မလိုအပ်တော်ဘူးလို့ပယ်နှုတ်တာမျိုးမလုပ်အောင်ဆိုလိုတာကတော့အစ်စ် မလောက်ရဘူးအဟောင်းကိုလည်းမဖြတ်ရဘူးတို့ရဆိုလို့ရပါတော့ဘာလို့လို့ဆိုရင်မြတ်စွာဘုရားကိုယ်တိုင်ကငါမရှိတဲ့နောက်ငါဆုံးမခဲ့တဲ့ဝိနည်းကငါဟောခဲ့တဲ့ဓမ္မဟာမင်းတို့ရဲ့ဆရာဖြစ်လိမ့်မယ်လို့ပြောတာဖះဟောတာဟုတ်ဒီတိုင်းပဲထားမပြင်ဆင်ရဘူးเนาะအစ်စ်မတိုးရဘူးခေါ်ပြီးသားတရားတွေကိုမပယ်ဖြတ်ရဘူးမနှုတ်ပယ်ရ လူတမိုင်းမှာတော့အဲ့ဒါထူချားချက်တစ်ခုပဲเนาะလူတွေဆိုတာအသိပညာလဲလောက်ကြတယ်အော်ခင်မမီဦးထင်ပြီးတော့အဟောင်းတွေပဲဖြတ်ထားလဲရှိတယ်အဲ့တော့အဟောင်းတွေပဲဖြတ်ချင်းအသိကိုထည့်သွင်းခြင်းဆိုတာတွေကိုမလုပ်အောင်အဲ့ဒါအပညာတ္တနပညာပေတ္တပံမြတ်စွာဘုရားမဟောကြားမဆုံးမတာတွေကိုအသိမလိုရဘူး ခေါ်ကြဆုံးမပြီးသားတရားတွေကိုမပယ်ဖြဲရဘူး။နောက်နံပါတ်3ကယထာပညတ်တေတုသိခဝရေတုသိခသိခိတဗံ။မြတ်စွာဘုရားပညတ်ဆုံးမခဲ့တဲ့အတိုင်းပဲအဲ့ဒီတိုင်းပဲလိုက်နာမယ်ကုန်။တိတိကျကျလိုက်နာ။ဒီ3ချက်ခေါင်းဆောင်ဖြစ်တဲ့ရှင်မဂတ္တဝါတို့ရဟန္တာကြီး900ခါချမှတ်ခဲ့တာ။ လူကြီးတွေခေါင်းဆောင်ကြီးတွေကိုထေရလို့ခေါ်တယ်။နော်ထေရဆိုတာအခိုင်အမာကိုရှင်တရားနဲ့ပတ်သက်ပြီးတော့ခိုင်မာသွားတဲ့ပုဂ္ဂိုလ်ကြီးတွေလို့ဆိုလိုတယ်ပေါ့လူကြီးတွေလို့ပြောတာပေါ့နော်။အဲ့ဒီခေါင်းဆောင်ကြီးတွေရဟန္တာပုဂ္ဂိုလ်900ခါတဏှီတဲ့သဘောတူပြီးဆုံးဖြတ်ခဲ့တဲ့ဘူဝါဒ3ချက်အတိုင်းလိုက်နာတာကိုထေရဝါဒလို့ခေါ်တယ်။ အဲ့တော့မြတ်မပြေကကိုယ်ွယ်တဲ့ဘုရားဘာသာဟာပြုပြင်ထားတဲ့ဘုရားဘာသာမဟုတ်ဘူးဆိုတဲ့အသေးပဲပြောတယ်နော်မြတ်စွာဘုရားခေတ်ကလေးကလိုင်းနာတဲ့အတိုင်းလိုင်းနာရမယ်အစ်စ်နောက်ထပ်တိုးထားတာတွေမရှိဘူးအစ်စ်ထည့်ထားတာမရှိဘူးနောက်မြတ်စွာဘုရားဟောတဲ့အတိုင်းပဲလိုင်းနာကျင့်သုံးတဲ့ဘုရားဘာသာလို့ဘောဓုတ္တဖြစ်အဲ့ဒါလို့မှတ်တာနော်နှိုးဆိုထေရဝါဒဆိုတာဘာမှမသိပဲဖြစ်
ตรงละหลอมมาพระยาเตยก็ได้กูสุศีได้เฉยอสีวิบวยจิก็ได้พี่รอวาระ 3 เนี่ยหมู่ 3 เฉกกูฉ่ําหมดเด้เนาะพระยาไม่ปัญญาธรรมนี่กูอติไม่ปัญญาหาบุอ้างกูไม่เป็ดเผ่หาบุชื่อแท้ไดไล่หน้าจนต้องมาเลยลูกใครมาตั้วเอ้อหลู่หมู่ 3 เนี่ยฉ่ําหมดพี่รอ
ไล่นาเดบุรพดาเทราวาราบุรพดาฮะเอริเทราวาราบุรพดาฮะที่อาชาไนงานนี่มาตองอาชาไนงานนี่มาสัตย์เดมีรอตีรีเลงานไนงามาเมียนมาไนงามไทยกัมพูชาลาวที่งานไนงานเทราวาราบุรพดาไล่นาเรไนงา တခြားဘုရားဘာသာခွဲမရှိဘူးပေါ့ဘီယက်နမ်တို့ဘာလို့မှထေရဝါဒလည်းရှိတယ်မာယာနာလည်းရှိတယ်ဘင်္ဂလားဒေ့ရှ်မှာလည်းထေရဝါဒရှိတယ်နောက်နီပေါ်နိုင်ငံမှာလည်းထေရဝါဒရှိတယ်နောက်ဝစီရယာနာလည်းပဲနီပေါ်နိုင်ငံမှာရှိတယ်သို့တော့ခုတော့ထေရဝါဒအကောင်းပါနီပေါ်နိုင်ငံနောက်ဘုဒ္ဓံတို့ဘာလို့မှမဟာယာနာ ပစ္စည်းရာနာဒီပဲနဲ့သွားပြီးတော့တူတယ်အဲ့လိုဘုရားဘာသာဂိုင်းခွဲတွေဟာအတိမတ်ပြုထားတဲ့ပိဋကတ်နဲ့ခွဲလိုက်မယ်ဆိုရင်မြန်မာပြည်ရဲ့တိရိလင်္ကာရဲ့ထိုင်းရဲ့ကမ္ဘောဒီးယားရဲ့လာအိုရဲ့ဒီပိဋကတ်သုံးပုံတူတူပဲเนาะဒီပါဠိပိဋကတ်ကိုအတိမတ်ပြုတယ်နောက်တရုတ်ပြည်ရဲ့ ဂျပန်ရဲ့ကိုရီးယားရဲ့ဗီယက်နမ်ရဲ့အဲ့ဒီနိုင်ငံတွေမှာထွန်းကားတယ်ဘုရားဘာသာကြတော့ဆန်စကရစ်ဘုရားဘာသာလို့ခေါ်တယ်သူတို့ရဲ့ပိဋကတ်စာပေကပါဠိနဲ့ရေးထားတာမဟုတ်ဘူးတက္ကတာဘာသာနဲ့ရေးထားတာဆန်စကရစ်ဆန်စကရစ်ဘာသာကအယူဖတ်နေတဲ့ခက်တယ်ပုံနာတွေရှင်းဖတ်တဲ့ခါသာဘာသာစကားမျိုး ပါဠိဘာသာကြတော့အရွတ်ဖတ်လွယ်တယ်ပေါ့အလုံးခုပဋ္ဌာန်းနေဖတ်နေကြမှာပါဒါပါဠိဘာသာကတော့လွယ်လွယ်ကူဖတ်လို့ရတယ်နော်အဲ့တော့ပါဠိဘာသာကရိုးရှင်းပြီးတော့အဲ့ဒီခေတ်က common language လို့ခေါ်တယ်များနားလဲတယ်ဘာသာစကားပေါ့နော်ခဏိခေတ်မှာတော့စကားပြောသူမရှိတော့ dead language လို့သတ်မှတ်တာသူကဟိုရဆိုင်သွားတဲ့ဘာသာစကားတစ်ခုပေါ့နော် စကားပြောပြီးတော့ရှေ့တိုးတာမရှိဘူးသို့တော့ပါဠိဘာသာကမြန်မာလူမျိုးတွေလက်ထဲရောက်ပြီးတော့မြန်မာလူမျိုးတွေဟာပါဠိကိုရွတ်ဖတ်ကြတယ်ကိုပဋ္ဌာန်းရွတ်လာဆိုလဲပါဠိတွေပဲလေဓမ္မစကြာတွေရွတ်တယ်ပရိတ်တွေရွတ်တယ်ဒါပါဠိဘာသာအဲ့တော့ပါဠိဘာသာနဲ့ပိဋကတ်သုံးပုံကမြန်မာလူမျိုးတွေလက်ထဲရောက်လာပြီးတော့အပြည့်စုံဆုံးပြောရမယ်ဆိုရင်ထေရဝါဒ၅နိုင်ငံထဲမှာ မြန်မာပြည်မှာအထွန်းကားဆုံးလို့ပြောထေရဝါဒနိုင်ငံတွေကိုပိဋကတ်သုံးပုံပဲကနေပြီးဦးစီးခေါင်းဆောင်လို့ဖို့ဆိုရင်မြန်မာနိုင်ငံပဲခေါင်းဆောင်ပါတခြားနိုင်ငံတွေကတလောက်ကြီးပါဠိပိဋကတ်ကျွမ်းကျင်လေးမှမရှိဘူးမြန်မာနိုင်ငံမှာကျတော့ဒါတွေကဟိုရန်သာကားတွေကလည်းတင်းယူပိုချနေကြတာတိပိဋကတ်တရာစာမုပ်ဝဲတို့ပြီးတော့ပါဠိတော်ဆိုရင်ပိဋကတ်စာပေအုတ်ရီ 40အထက်ကတည်းက56အုပ်အဓိက26အုပ်အဲ့ဒီကနေပြီး secondary source လို့ခေါ်တဲ့ရှင်းလင်းဖော်ပြထားတဲ့ကျမ်းစာတွေရောအများကြီးဗမာပြည်မှာအပြည့်အစုံဆုံးပဲမြတ်စွာဘုရားပိဋကတ်စာဒါကြောင့်မို့ပါဠိဘာသာနဲ့မြတ်စွာဘုရားအသုံးပြုခေါ်ချခဲ့တဲ့ပါဠိဘာသာပါဠိလို့ဆိုတာကတေဘေက ပကထာနဝသနာအာလိပါဠိဆိုတဲ့အဓိပ္ပာယ်ဖော်ကြံဖျားစကားလို့မြင့်မြတ်တဲ့ပုဂ္ဂိုလ်ရဲ့စကားလို့ဆိုတဲ့အဓိပ္ပာယ်နဲ့ပါဠိလို့ခေါ်တာနော်ပါဠိဆိုတဲ့အဓိပ္ပာယ်မြင့်မြတ်တဲ့မြတ်စွာဘုရားရဲ့စကားအစဉ်အစုဝေးလို့သူဆိုလိုတယ်ရှေ့ရခေတ်ကတော့ပါဠိဘာသာရဲ့ source ကတော့မာဂရီဘာသာကနေပြီးတော့တုတ်တက်ဖွင့်ဖြိုးလာတဲ့ခါကျတော့ပါဠိဘာသာဖြစ်လာတာပေါ့ဘာသာစကားဆိုတာတော့မေးစရာရှိတာပေါ့အခုဘုန်းကြီးတို့တွေရွတ်နေတဲ့ပါဠိမြတ်စွာဘုရားလက်ထက်ကပါဠိနဲ့တူလာလို့ဆိုနည်းနည်းဘာမှတော့ကွဲပြားခြားနားနိုင်တယ်ပေါ့အခုဖမားစကားပဲတဝဲကလူတွေပြောတဲ့ဗမာစကား ဟိုရန်ကုန်ကပြောတယ်ဗမာစကားနဲ့ကွဲပြားခြားနားမှုရှိတယ်နည်းနည်းပါပါတော့เนาะဒါပေမဲ့အဓိပ္ပာယ်သတ်တူတယ်ပေါ့
အဲ့လိုတော့ဘာသာတကားရဲ့အထိပ္ပယ်ကိုပြချက်နာမှုရှိမှာပကံခေကကြောက်စာတွေကိုကြီးလိုက်လို့ရှိရင်ကြောင်းကိုကလောင်းလို့ရေးတာတို့ရောရှိမှာကာနဲ့လာနဲ့ဆင်းပြီးတော့ရေးတာရွေးကိုရုပ်ရဲ့လို့ရေးတာမတူတာတွေရှိတယ်ပေါ့နော်အဲ့တော့ဘာသာတကားဆိုတော့နည်းနည်းပြောင်းလဲမှုတော့ရှိတယ်သို့တော့အထိပ္ပယ်ပြောင်းလဲမှုမရှိဘူးလို့ပြောနိုင်တယ်ပေါ့ဆိုလိုရင်းကအထိပ္ပယ်ကအဓိကကြတယ် စကလုံးဟာဘာဆိုလိုရလဲဆိုရင်အထိပ္ပယ်ကိုပဲထိမ့်သိမ်းဆောင်ရှောက်အောင်ဖြစ်တယ်အတန်တွဲတူစကလုံးလို့ဆိုတာပြောင်းလဲမှုလေးတွေနည်းနည်းပါးပါးရှိတယ်သို့သောမှန်ကန်အောင်ထိန်းတဲ့ဉာဏ်တွေတော့ရှိတယ်တရားကျမ်းဆိုတာစီကံပေါင်းတတ်မှတ်တာဟောအဂ္ဂရာပြောင်းလဲဆိုတာရှိတယ်ဒီနာဗုဒ္ဓဘာသာဒီဗမာပြည်ကဖတ်တဲ့အခါဗုဒ္ဓံသရဏံဂစ္ဆာမိလို့ဖတ်တယ် တိဟောကဖတ်တဲ့အခါကျတော့ဗုဒ္ဓံစရဏံဂစ္ဆာမိလို့ဖတ်တယ်။ဗမာပြည်ထဲမှာပဲဗမာပြည်ထဲမှာပဲတိုင်းရင်းသားတွေနဲ့ဗမာတွေနဲ့မတူတာလေးတွေရှိသေးတယ်။ဟေတုဗမာတွေကဖတ်တာဟေတုပစ္စယောလို့ဖတ်တယ်နော်။ မွန်လူမျိုးတွေတို့ရှမ်းလူမျိုးတွေတို့ဖတ်တဲ့အခါကျတော့ဟေတု ပတ်ကျော်လို့ဖြစ်သွားတယ်အဲ့ဒါမျိုးလေးတော့ရှိတယ်အင်တာနေရှင်နယ်မှာဒီလိုပြောင်းလဲမှုတွေရှိတယ်ဒါကတော့အင်္ဂလိပ်စကားလည်းပဲဒေသဆိုင်ရာမှာမတူတာတွေရှိတယ်မတူတာတွေရှိတယ်ဒီအတန်တွဲမတူတာတွေပေါ့ဒါကပြဿနာမဟုတ်စကလုံးကတော့အတိပ္ပယ်ကိုမှတ်ကန်အောင်ထိန်းသိမ်းဆောက်ရှောက်ဟေတုပတ်ကျော်ပဲဖတ်ဖတ်ဟေတုပစ္စယောပဲဖတ်ဖတ်ဆိုလိုရင်းအတိပ္ပယ်က ဟေတုတတ္တိနဲ့ချစ်စုပြုတယ်ဆိုအထိပ္ပယ်ပဲအားလုံးဒီပုံစံပဲသူတို့ဆိုလို့တော့ပေါ့နော်မြတ်စွာဘုရားကိုယ်တိုင်ကဆန္ဒပဋ္ဌနိရုဒ္ဓေမာဖိနိဝေတေယတဲ့ဒီတိုင်းလက်လို့ခေါ်တဲ့ဒေသပါဒစကားတွေနဲ့ပတ်သက်ပြီးတော့တဲ့ဟုတ်အတွေးမမှားစေနဲ့ငါမှမှန်တယ်သူကမှမှန်တယ် မမနဲ့မမအတန်တွဲမှားတယ်အတန်တွဲမှန်တယ်ဒါတွေအငင်းမပွားနဲ့လို့ဆိုလိုတယ်မြတ်စွာဘုရားအရက်ထေတာလိုက်စကလုံးနေဆိုတော့မတူချောင်းမတူတာကိုမတူဘူးလို့ပဲမှတ်ထားပြီးတော့ဒါကိုပြောလို့တာပါလားဆိုတော့တဝဲမှာတော့ရောင်းမဟုတ်ဘယ်လိုခေါ်တယ်လဲမသိဘူးဟင်းမွေတဲ့ရောင်းမလေရောင်းမရောင်းမလို့ခေါ်တယ်အော်အတန်နီးပါတယ် တချို့ရက်တွေကျတော့ဟိုအောက်မှာကိုဟိုရွှေဘိုဘက်တို့ကတော့လည်းမသိဘူးဂေါကလန်လို့ခေါ်တယ်ရှောင်းမောင်းအဲ့တော့အိုးကမိပူနေတဲ့အိုးကိုမပူအောင်လို့ဆိုပြီးတော့ဒီအဝတ်ရှိတယ်လေလက်နှီးလို့ခေါ်တယ်ဒီမှာဘယ်လိုခေါ်လဲမသိဘူးလာကိစ်လာကိစ်ဆောင်ဩော်ဒါဖြင့်အတန်တွဲဖယ်ကွာတယ်တချို့ကျတော့ပူကယ်လို့ခေါ်တယ် တချို့ရခပူကယ်လို့ခေါ်နော်အဲ့လိုကိုပြချမ်းနာတာလေးတွေရောရှိတာပေါ့အဲ့ဒါကိုရသော်ပြဆုံးမတယ်စနပဒနိရုဒ္ဓိလို့ခေါ်တယ်ဒေသဘာသာစကားတွေနဲ့ပတ်သက်ပြီးတော့တဲ့မာဖိနိဝေတေယမင်းတို့ဟိုငါမှမှန်တယ်သူဟာမှမှားတယ်ဆိုတာမျိုးဘယ်တော့မှအငင်းမပွားနဲ့တဲ့နားလည်ရမယ်တဲ့ ဘယ်လိုပဲခေါ်ခေါ်အော်ဒီပစ္စည်းကိုခေါ်ရပဲလို့ဆိုပြီးတော့မှတ်ရမယ်လို့ဆိုလိုတယ်ပေါ့နော်ဒါရှိခေတ်ကလည်းရှိခဲ့လို့ဒီလိုမြတ်စွာဘုရားဟောတာအဲ့တော့ဒါကိုပြောတဲ့အခါမှာအမျိုးမျိုးခေါ်ကြမှာပဲဒါတော့ဒီလိုပဲတိုင်းလဲလို့ခေါ်တဲ့ဒေသဘာသာစကားတွေပေါ့အဲ့တော့မြတ်စွာဘုရားဟောတဲ့ပိဋကစာပေတွေကတော့နောက်ထပ်ပြုပြင်ပြင်ဆင်တာတွေမရှိသေးတဲ့အတွက်ကြောင့် ဖမပြေမှာပုံနှိပ်ထားတဲ့စကလုံးတွေနဲ့တိရိလင်္ကာမှာသူတို့အခရာတွေနဲ့ပုံနှိပ်ထားတဲ့စကလုံးတွေဟာတူတာမတူတာလေးတွေအနည်းငယ်ရှိတယ်။ဘုန်းကြီးတို့ထေရဝါဒတက္ကသိုလ်က different version dictionary of Pali different version ဆိုတဲ့စာအုပ်တို့ပြုစုထားတယ်။ဘာရှင်ကွဲပြားနေတာပေါ့နော်စကလုံးမတူတာလေးတွေကိုမတူဘူးလို့ပြထားတယ်။ တိဟောကတချို့လုံးကဖတ်တာချင်းမတူဘူးဟိုဖတ်တာလည်းမဟုတ်ဘူးစကလုံးကိုမတူတာနောက်ထိုင်းရဲ့မူနဲ့မတူတာ
इंगले मू मटूरा कमोरिया मू मटूरा यमारे माले बैठे चो मू मटूरा रे सुरे डिफरेंट भाषे ने वो फोबिया भी टेशनरी लौट हरा रे ठीरा वाला टक दोगा ने बीरो ठी ठीरा वाला टक दोगा सारे सुपाम बीरो लौट हरे बीठान तक उठा था भी ना तो डिफरेंट भाषे तारो เนี่ยบ่าวตะหนองชาละได้คําสิได้ตลอดอธิบดีกวยปัญชานะตอละหลอกที่เอาไม่ผิดผู้บ่เนาะอะหมูยัสสะเปียนเล่แท้ก็ฮ้อได้เตียรี่เนี่ยอะคูฮ้อได้เตียรี่หาตุญีได้รู้เว้ยตลอดอธิบดีอาภิญตุญีได้ตันตั่วดอกฌานะยินฌานะแม่บ่ตลอดสรุปแล้วบ่เออเนี่ยมาปีมายောင်းนี่ได้ปาลีเนี่ยมาปีมายောင်းนี่ได้ปิฏกะอภิสงสงแม่ตะชู่ ตรีเนี่ยงาได้งามาดองปะทันปี้สมไม่สิรอปมาปี้มาอี้สมสิเดงาอุ๊งาด้วยสิเดเอ้อดอมมาปียาละลูกขอเดเหมี่ยวปี้รอย้ายถ่าลูกงาอุ๊งเนี่ยปี้ตัวมาเหมี่ยวผู้สรุปเช่นอะคูดีไตตองดีอะคูดีคันมาตองมะซั่นหลอกผู้เอ้ยสาอุ๊งเนี่ยกูย้ายไปอะกูลงพ่อย้ายมั้ยสุดทีครับบาบลุรอสรุปตัว อนาไลซ์ลงไปแล้วเหมี่ยวปွားถ่าปွားลงอ่ะอายยี่อ่ะอุบมาตะคูเปียวๆมั้ยปွားลงยาได้อาจารย์นี่ก็เปียวๆลูกนี่มา 对吧？你那亏的萝卜，结果被亏来的卡H2O出来了嘛？哎，那萝卜的，路里的萝卜碎了以后亏来的卡嘛？的路前的碎哈，马云的面貌嘛，阿切看的啦，都冇阿切冇看木啦，所以阿切那阿切那亏来的卡家，萝卜那苦撇多，路前的碎卡那苦撇多嘞，马云的。 มีหมอมาอาชีพกันเนี่ยมาอยู่เนี่ยมีหมอมาอาชีพกันหมดแล้วเด็กค่ะเอร่าก็ทักขึ้นอะไรเด็กค่ะมาวันตาอาญาลูกจะน่าละตัวหมดดีดีเงี้ยเงี้ยไหมแต่มาอาเป็นลูกจะน่าละสุดเลยขันสาเช่นนักคุณเนี่ยทักขึ้นอะไรเด็กค่ะนี่กูลีเนี่ยเหมียวนี่กูนี่เนี่ยเหมียวอะไรทั้งลีพี่มันตัวละลูกจะเนี่ยเสียลีกูเปล่าตัวพี่ตัวเอรีลีกูกูมาเด็กค่ะทักไปแล้ว อาเด็ดเดียวซาพิพิเชนอาเด็ดเดียวล่ะตัวมโหดพิพิจุยมาปูบีรออาเด็ดเดียวพิล่ะดูสระตุยบีรอมาเฉยเมียนน่ะราศีเลยแต่ชัวพิกระเดชูทายพิจตัวราศีเลยเลยเอ้อนั่นลูกที่สว่างอาหนึ่งมิวสีเลยแต่ชัวไต่ต้นเบียมาพิจลาเลยแต่ชัวกูมาไต่ต้นตัวมโหดตุยมาไต่ต้นทำมาสีเวเนสระเรียตุย ที่สว่างอาเมียนอะไรสระเอรินักคุณเนี่ยมีอะไรเด็กขาดจ้าเราเลี้ยงคุณเนี่ยเนี่ยมีอะไรสิคุณเอร่าเวอภิรมามาเราไม่รู้สิคุณรู้เต็นเอรินเราไม่รู้สิคุณว่าเชี่ยงอาเป็นเบสิกเอลิคลาสสิฟิเคชันบอกเชี่ยงอาค่อยชัดเจนหรือเปล่าเอรินเชี่ยงอาค่อยชัดเจนกูแต่ก็ถ้าค่อยไม่ตัวเมื่อสิเนี่ยเมียนเนี่ยเส้นบ่มา โลจินเนสัยหาสิมิวอัตตาบ่มาโลจินเนสัยกะสิมิวเนาะอนัตบ่มาโลจินเนสัยกะสิมิวอยาตาบ่มาโลจินเนสัยกะสิมิวขันธ์5ที่ตุ่ยบ่มาโลจินเนสัยอายุ6บาเนี่ยเปลี่ยนไปแล้วสิกูอายุ6บาเนี่ยเปลี่ยนเหมี่ยวไล่ได้คาบลาผิดว่ะอ๋อเอรลุผิดตาแล้วไม่รู้สิสิกูเอรลุปะทันจังอ่ะเอรลุเหมี่ยวปွားท่าได้คาจ้ะรอ พระอาจารย์นี่อาชีพผิดตัวอนาไลซ์โหลดได้นี่เนี่ยสับยาเนาะเหมี่ยวชนายเหมี่ยวตัวละกันเอาได้กะตุตันนามาผิดตากะ46ตันนามาผิดตา48ถ้าคว่ําอย่างเนาะแล้วได้กะมณีอ่ะผิดแค่ละกณีผิดตาเนี่ยเพียงอ่ะผิดมาเนี่ยถ้าคว่ําอย่างเนาะเอลุเหมี่ยวปွားไล่รู้สิเน้อมาหมดตาเนาะเอริลุล้อบ่มุใส่ดีเป็นเนี่ยอาชีพการอาภิญคว่ําชาแจกะ ရှင်မျိုးတကယ်တော့လူချင်းတဲ့စိတ်ဟာလူချင်းတာ
ลูกชิ้นเนี่ยสุดแต่ว่าจะมาอาบินชิ้นจะมีอะไรไหมจะมีอะไรไหมพี่ไอ้จะมีอะไรกูถ้าเขื่อนถ้าพี่จะมาอะไรรู้ตัวหรอเนาะประธานสุราเลยรู้แล้วยามาจะมีอะไรเลทเทมายาวนี่เลยปัญญาเยอะดีฮะยามสบายหอเรบาลีซาเบรีเลยยามาจะมีอะไรปัญชัยเนี่ยพี่พี่ที่กัดตัวมึงอะไรยามาจะมีอะไรเลทเทยาวพี่แล้วเบม้าเบ้ฮอกเกอร์เดียบเอฟซีพี่ แต่เมื่อเดือนนู้นลิลิซาดาเทรนดิ้งโซเชียลนี่ได้เมื่อมาในงานพิจารณาเนาะเมื่อมาในงานเยอะผู้ใดเยอะนะลูกสูนัยเนี่ยบอกเนาะอันนี้ผู้ใดเยอะนะกูโอ้พออยู่ดูดูจ้าจันนันอ่ะต้องเชิดผู้ลูกบอกแกอันนี้เท่าต้องช้าไม่หาเลยเด็กคือผมยอมยากเนาะทำไมเด็กตุ่นตาเนี่ยเปลี่ยนยาก็เปลี่ยนช้านั่งมุ่ง สิบปีนี้เว็บสิบปีบาปีนี้เว็บสิบปีปีนี้ยัดที่อารมณ์ดูเรียบปีนี้ลูกขอจ่ายแต่ก็ดูดีมาก็เลยดีมาเจ้าหนี้มาเต็นนี่เลยเนาะที่ที่เอเซียรู้ลูกปูหลังเต็นนั่นเองว่าเต็นเนี่ยไอ้เต็นอะไรอะบาลีเต็นอะไรเราเนาะสับเชื่อไม่ได้เต็นเจ้าอย่างเต็นตัวเราเปลี่ยนปีนี้เต็นเนี่ยรู้ไหมเปลี่ยน ที่เกิดเราเอร่าปีนี้มาเอาเดี๋ยวตุ๊ดาลูกคอเลยเนาะตุ๊ดาลูกคอเลยไอ้ที่ตุ๊ดาตัวบัวบัวอย่างเดียวที่เชิงเสียแต่เชิงเสียสุดเลยสานาที่กาจาไอ้เราพอยี่รีบิริกาสาบิเตเน่ดาตุ๊ดาไอ้ที่ตุ๊ดาเรื่องมาเล็ดด้วยต้องชาวีเอ็กซ์พีเรียนสุลราสาดด้วยเล็ดด้วยบ่เนาะ เราจะนี่เนี่ยเบี้ยวมาสิเต็นนากะสาดด้วยต้องชาบีสุรนั่นด้วยอะไรรู้ไหมที่ปรมาเต็นนาเรียกเต็นยูราเรียกตุ๊ดาเอริตุ๊ดาบอกมาต้องชาบีลงลงเดียกข้ามาแต่เชื่อว่าด้วยจงยินเชลาร์เรด้วยจงนี่เนี่ยบังสะตัวบีโร่มันสมชาในเนี่ยสายตัดจิจารมาเปลี่ยนยาลูกคอร์ทั้งหมด ปีนี้ยาวเด็ดตุ๊ดาสิ่งยามยาเต็มมาตุ๊ดีปีนี้สวยยานเลยแต่จะมูเตียนาราฮาเลยเว้เต็มหน้าเว้เนาะอาจารย์ยาเรียกนัดท้องเนี่ยขอบโยเวรีเลวเดตัวมูสาวสารนี่พัชูเร่เราไล่เรียรีทาวีโรสาพเดสระตุ๊ดาอุสิบุระตุ๊ดาเอริตุ๊ดาโกมาเลดเวตองชาเร่ขมาปีนี้สวยพิษ ไอ้ที่ตุ๊ดาปีนี้นี่เป็นสมุดปีนี้ยาบุตรตุ๊ดาโจซามาเพื่อตุ๊ดาบีอาลีลีเลดวยตรงชาเรคามาอธิปีนี้ส่งนี่ลิบเชลาร์เนาะยินเชลาร์ลีลีปีนี้สุราโรยี่เชนเด็กคู่เหตุว่ายี่เชนเด็กคู่ตุ๊ดาบอกมามีดีวีรพิบอลาร์เรยี่เชนเด็กคู่แต่จะมูกูยังนิสัยบัวมายาสีพูนน่าสนบีโร เลยล่ะไรสายมันไม่เป็นไม่ยี่มาไหมตำรวจอะไรสุดเลยตำรวจอะไรที่ว่าไม่เป็นยังไงดิวเต้นเนี่ยมาเลยล่ะเนี่ยมาซีบุเนี่ยมาอันนั้นทำไมมันนี่เว้ยเนี่ยคนรู้เด็ดลงงานกูเนี่ยแต่ใส่เนี่ยเป็นยังไงดิฮะถ้างานเนี่ยไม่ใส่มือซะไม่ซีบเนาะเราคนเนี่ยใส่เราอุจจาระไม่นั่นมันดิคุปปะวันเช้ามาตีเดินตีไรทารีอยู่ทุกที่อ่ะ ไอ้ยานี่วิโรภวามาด้วยจงพิจิตติเทนติไรทารีอยู่ที่อ๋อตุดาสิบุอัตโธตุดาสิบุอัตโธมาภวามาอธิปัญญาเรียยินเจริญมาพิจิตยินเจริญอะไรก็ปัญญาเนี่ยตีเดอธิจารวัตมะตัมโมชีเดลถ้าอย่างมุตุดาเนี่ยปัญญางารุเดรุยตุดาอุลีทาวิโรสิบุอัตโธจามาพิจิต สิบูอัตโธบีโรที่เป็นยาเย็นเช้าทุตุดาวมาเชคามีโรเส้นยันต้องดำมือเพียงเป็นยาอย่างดูเรื่อยๆเลยเราจะไม่รู้ที่เช่นนั้นเชื่อกูอันนี้เนี่ยท้าวีโรโจซาอัตโธจามท้ามากูบอกว่าตัวเด็กยิ่งมาหูยานให้นับเสด็จพ่อเนาะเรื่อยๆเอาเป็นยาลาวีสุเรกะเป็นยาบาหูพิบอลเซโรสพ่อว่าเอ็ดทีเวพ่อว่าเอ็ดลันจาว Pienyaga, Sinsa Sinyin Lareka, Tudari Mya Lareka,
လူကစဉ်းစားလာစဉ်းစားလာတော့အရေးတကြီးကိုလူတိုင်းအတွက်လိုအပ်ချက်ကတော့ကုချင်းတရားပဲ။ဟောဓမ္မရောသားတွေဆိုရင်လည်းဓမ္မရောရဲ့ကျင့်ဝတ်နည်းတိစစ်တီရောကျင့်ဝတ်နည်းတိဆိုရှိတာပဲနော်။အသစ်ဆိုရှိတယ်။ဘယ်သူမှပဲဖြစ်ဖြစ်အသစ်ဆိုရှိတယ်။အဲ့ဒီအသစ်ဆိုတဲ့ကျင့်ဝတ်တိုင်းကုချင်းတရားကိုကိုယ်ကိုထိန်းသိမ်းဆောင်ရှောက်ပြီးနေကြမယ်ထိုင်ကြမယ်ဆိုရင်ဘဝမှာကြီးပွား
lu madabi, nyosobiaye sauma dai, tila ne pienya, tuda ne pienya, tude dui tude ang josa ato jama pse de lu, sei, tadan zwa tabi josa ato na nyabase kondri. Along Sujamaka, a Shimpea, Pia Rido Dodi, the Shi Jamma, Sechana Yui, Luya Sanda, Iwa Sejao, Kamu Mingala, Pibasiyan, Alunga, Tranagon Dilago. Saudi Jabilin, Oada Ne, Numorana Diadogo, Nayu Jabago E, Diado Miago, Uzolo Absin, Utumuiduma, Chibolado, Isilivago, Lurambago E. Yeneyaku, Ato Buloyado, Ikao Moody, Levan Chana E, Ajao Taoban, Shiba Sidri, Ikao Moody, Apova Gago, Sheuswa, Amashi, Sissin Yi, Quakemu. Tana Jo Nai Shija Gono Na Baunua Kudu Amya Winga Bago E Sidiro Mya Ritaya Iriya Nai Shija Gono Na Baunua Kudu Amya Winga Bago E Wenjin Pacha Yadita do night, Shija Gono, Nat Bondo Ah, Kudu Amya, Wen Abago eat, the way mute, Wenjin Bacha, Yadita do night, Shija Gono, Nat Bondo Ah, Kudu Amya, Wen Abago eat, the Nindari. Dainde Daji, Iriya Nai, Shija Gono, Na Baunua, Kudu Amya, Winga Bago E, Iba Bua, Seadamaru A, Kudu Amya, Winga Bago E, Don Seremo, Chini Gono, Donzo Miaswa, Tadawadu A, Kudu Amya. We Navago eat, Yeni Yaku, Kudu Amya, Kura Yasija Goni Pinwe, Kose Nepsha, Chana Jadi, Shija Bazi Gondari, Alon Jaja Amya, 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 Loja Bago. Alu, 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 jaga dunia, dunia.